ܫܠܡܐ ܥܠܘܟܘܢ، ܫܗܪܘܟܘܢ ܗܘܐ ܒܪܝܟܐ. ܫܠܡܐ ܥܠܘܟܘܢ. ܚܘܪܝ ܫܡܐ ܢܘܪܝ، ܗܘܢ ܨܒܪܝ. ܪܒܐ ܒܚܕܝܐ. ܩܫܐ ܦܛܪܘܣ. ܪܒܐ ܒܫܝܢܐ ܐܬܐ ܠܘܟܘܢ. ܒܪܟ ܡܪܝ. ܒܫܝܢܐ ܐܬܐ ܠܘܟܘܢ. ܨܦܝܝ ܡܛܐ ܠܘܟܘܢ. ܫܡܝ ܚܘܐ ܩܡ ܚܕܟܡܐ ܥܕܢܐ ܬܘܢܝ ܠܗ، ܐܝܢܐ ܬܢܬ ܠܗ ܐܪܚܐ ܡܢ ܐܬܪܐ ܕܗܘܠܢܕ. ܐܡܪܝܟܐ. ܣܘܝܕ، ܐܡܪܝܟܐ. ܟܪܝܐ ܐܕܝܐ ܓܘ ܐܡܪܝܟܐ، ܒܣ ܡܢ ܣܘܝܕ. ܘܪܒܝ ܩܫܐ، ܣܘܪ̈ܝܐ ܕܝܢ ܟܠܗ original ܡܢ ܐܘܪܡܝܐ؟ ܠܐ، ܠܐ، ܠܐ. ܠܐ، ܐܚܬܘܟܘܢ ܒܗܡܙܡܝܬܘܢ، ܝܥܢܝ ܠܘܟܘܢ، ܠܐ ܡܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܐܢ ܒܣ ܟܪܣܢܕܪ ܠܐ ܠܐܟܐ، ܚܙܐ ܠܘܟܘܢ ܐܗܐ، ܐܢܝ ܒܝܬ ܚܕܟܡܐ ܐܬܝܢܐ ܡܢ ܐܙܪܒܝܓܢ، ܚܕܟܡܐ ܐܬܝܢܐ ܡܢ ܓܘܪܓܝܐ، ܚܕܟܡܐ ܐܬܝܢܐ ܡܢ ܐܪܡܢܝܐ. ܐܝܢܐ ܐܨܠ ܕܝܗ، ܕܝܬ ܐܪܡܢܝܐ ܝܢܐ ܣܗܡܐ ܙܘܕܐ ܡܢ ܐܘܪܡܝ. ܡܢ ܐܘܪܡܝ. ܐܢܝ ܐܬܝܢܐ ܘܦܪܣܝܐ، 1826، 28 ܟܠܝܐ، ܝܥܢܝ ܗܘ ܚܕ ܣܗܡܐ ܩܕܡܝܬܐ ܡܫܚܕܬܐ، ܡܫܚܛܘܬܐ ܝܢ ܟܘܬܠܐ ܡܢ ܐܬܪܐ ܕܐܘܪܡܝܐ، ܝܗܘܐ ܐܢ ܐܬܪܝܐ ܡܫܘܬܣܠܗ ܕܘܓܘܢ، ܐܪܙܢ ܘܩܘܝܠܣܐ ܕܕܝܡܝܬܪܘ، ܐܢ ܐܚܬܘܟܘܢ ܝܕܥܝܬܘܢ. ܫܠܡܐ ܥܠܘܟܘܢ. ܫܝܢܐ، ܫܝܢܐ، ܨܒܪܝ. ܡܢܝ ܫܗܪܐ ܒܪܝܟܐ. ܡܢ ܐܚܘܝܕܐ. ܒܪܝܟܐ ܡܢ ܙܝܢܘ. ܫܝܢܐ ܐܬܐ ܠܘܟܘܢ، ܪܒܐ ܫܝܢܐ. ܫܝܢܐ، ܨܒܪܝ. ܘܠܝܪܐ، ܒܚܘܫܬܘܟ ܟܡ ܝܘܬ. ܒܪܝܟܐ ܫܗܪܝܢܝ. ܫܠܡܐ ܥܠܘܟܘܢ. ܫܝܢܐ ܐܬܐ ܠܘܟܘܢ. ܫܗܪܘܟܘܢ ܗܘܐ ܒܪܝܟܐ. ܫܗܪܐ ܕܡܪܝ ܙܝܥܐ ܒܪܝܟܐ ܩܐ ܟܠܘܟܘܢ. ܡܪܝ ܙܝܥܐ ܩܕܝܫܐ، ܡܪܝ ܙܝܥܐ ܛܘܒܢܐ. ܩܡ ܫܪܚ ܠܗ ܨܠܘܬܢ، ܐܢܐ ܒܥܝܢ ܐܡܪܢ ܠܘܟܘܢ ܒܟܪܝܘܬܐ، ܒܬ ܥܒܕܚ ܨܠܘܬܐ، ܒܬܪ ܕܐܝܓܗ ܒܬܪ ܨܠܘܬܐ، ܒܬ ܥܒܕܚ ܪܙܐ ܕܡܥܡܘܕܝܬܐ ܩܕܝܫܬܐ، ܐܝܬܠܢ ܝܠܐ ܙܥܘܪܐ ܠܙܡ ܡܥܡܕܚ ܠܗ. ܘܒܬܪ ܕܐܝܓܗ ܥܠܡܐ ܕܝܢܝ ܡܢܝ ܐܬܐ ܠܗ ܐܡܣ ܒܫܠܢܝ ܬܡܐ ܡܪܬܘܚܐ، ܡܙܝܚܢܝ ܒܕܘܟܪܢܐ ܒܩܠܝܢܝ. ܒܫܡܐ ܕܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܩܕܝܫܐ، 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 ܐܒܘܢ ܕܒܫܡܝܐ، ܕܡܠܐ ܫܡܝܐ ܘܐܪܥܐ ܒܦܨܘܚܐ، ܥܝܪ̈ܐ ܘܐܢܫܐ ܕܐܝܢ ܠܟ ܩܕܝܫܐ، ܩܕܝܫܐ، ܩܕܝܫܐ. ܐܠܗܐ ܩܒܠ ܠܘܟܘܢ. ܐܠܗܐ ܩܒܠ، ܐܠܗܐ ܩܒܠ ܟܠ ܟܠ ܐܬܘܪ̈ܝܐ. ܓܘ ܕܘܓܘܢ ܐܕܝ ܟܠ ܬܦܘܢܐ. ܟܠ. ܙܥܘܪܐ ܙܥܘܪܐ، ܐܪܡܢܝܐ ܝܢܐ، ܣܘܪܝܝܐ ܝܢܐ. ܢܝܡܘܣ. ܢܝܡܐ ܚܕܝܬܐ ܟܢܝ، ܬܒܥ. ܐܢܬܘܢ ܒܣܝܡ̈ܐ. ܒܘܠܐ ܐܘܓܚܬܐ ܫܝܪܐ ܝܬܘܢ؟ ܐܘܓܚܬܐ ܫܝܪܐ ܝܘܚ. ܟܣܬܘܟܐ ܡܘܬܒܐ. ܡܫܚܐ ܗܙܪ ܝܠܗ. ܡܫܚܐ ܦܘܫܪܐ ܗܙܪ ܝܠܗ. ܩܡ ܚܕܝ ܒܬܬܢܝ. ܚܠܒܐ ܡܝܐ، ܥܠܡܐ ܢܝܚܢܝ ܚܒܫܪܢܝ. ܒܒܪܚܫܢܐ ܟܐܢܐ. ܒܢܩܝܢܝ ܐܕܝ ܒܬܬܝܢܝ، ܚܝܠܐ ܩܕ ܠܙܡ ܠܗ. ܟܐܢܐ ܒܪܚܫܢܐ ܢܢܐ ܠܘܣܝ ܟܕܝ، ܢܢܐ ܠܘܣܝ ܟܕܝ ܒܫܘܠܐ ܬܡܐ. ܠܐ، ܠܐ، ܕܐ ܐܘܪܙܝ ܒܫܪܐ. ܠܐ، ܬܡܐ ܚܕ ܟܣܪܘܟ ܠܐ ܒܫܝܠܐ. ܚܕ ܟܣܪܘܟ ܒܫܝܠܐ. ܟܠܗ ܠܐ ܕܐܟܘ ܟܠܗ. ܠܐ، ܠܐ. ܠܐ، ܒܣܡܐ ܓܢܟ. ܒܣܡܐ ܓܢܟ. ܐܘܠܓܐ، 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 ܐܘܠܓܐ. ܐܘܠܓܐ ܚܕ ܬܢܝܐ ܟܡܐ ܕܐ ܪܒܐ ܒܕܪܝܢܐ. ܐܘܐ ܡܫܚܐ ܪܒܐ ܝܠܗ. ܡܫܚܐ ܪܒܐ ܝܠܗ ܕܪܝ. ܐܢܝ ܟܡܐ ܦܟܟܐ ܕܝܠܗ؟ ܐܘܐ ܬܠܬܐ ܕܪܝܬܐ. ܠܐ، ܒܝܕܝ ܒܕܢ ܗܘܐ. ܫܒܥܐ. ܬܒܢܝ، ܐܕܝ ܕܝ. ܚܕ ܟܘܬ ܠܗ. ܒܣ ܠܐ ܝܠܗ ܒܠܝܐ ܘܓܚܬܐ. ܗܝܟ ܒܘܢܝ. ܠܐ، ܠܐ، ܠܐ ܟܕܐ. ܠܐ، ܠܐ، ܐܫܬܐ ܓܘܫܟܠܝ ܕܘܠܐ. ܣܦܩܘܢ ܚܪܬܐ، ܐܠܗܐ ܒܗܢܐ ܬܒܐ. ܠܐ ܡܡܛܝܬܘܢ. ܠܐ ܡܡܛܝܬܘܢ. ܩܘܝܐ، ܩܘܝܐ، ܐܫܬܐ ܠܐ ܡܫܝ. ܗܝ، ܗܝ. ܗܝ، ܗܝ، ܒܣ. ܚܪܬܐ ܡܕܘܝ ܒܠܝ. ܐܕܝ ܒܬܦܝ، ܝܥܢܝ ܐܕܝ ܒܬܦܝ. ܫܚܢܬ ܠܗ ܟܣܬܪܘܟܐ. ܠܐ، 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 ܚܠܝ ܠܗ ܫܚܢܬܐ ܕܐ. ܢܘܪܝ، ܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܘ ܚܝܘ. ܕܘܙ ܠܗ. ܚܪܬܐ ܡܚܠܘܝ ܒܬ. ܐܘ ܡܝܩܪܐ ܣܒܪܝ ܚܕܢܐ ܒܪܚܫܠܗ. ܣܡܬ. ܬܘܚ، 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 ܬܘܚ. ܬܘܚ ܣܡ ܕܒܥܬ. ܕܒܥܬ. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܣܘܡ، ܣܘܡ ܩܘܠܘ. ܣܒܪܝ، ܗܕܟ ܣܘܡܟ. ܣܡܟ، ܠܐ؟ ܐܘܟܝ. ܐܘܟܝ. ܢܩܚ ܪܝܬܘ. ܐܚܪܢܐ ܒܝܠܓܐ. ܗܝܟ ܬܡܐ ܕܚܙܒ ܠܗ ܠܐܒܘ. ܐܘܟܝ. ܓܪܫ ܠܗ. ܣܠܡܐ. ܓܪܫ ܚܠܒܐ. ܠܐ، ܐܝܫܐ ܦܐܫ، ܫܘܠܐ ܒܥܒܕ ܠܗ، ܩܡ ܦܐܫ. ܓܪܫ، ܓܪܫ. ܣܒܪܝ، ܗܐ. ܗܐ، ܗܐ، ܠܐ. ܟܠ ܡܐ ܬܓܪܘܣܬܘ، ܡܐ ܟܡܐ ܒܥܝܐ. ܐܚܘܢܝ ܩܐ ܣܒܪܝ، ܗܝ، ܗܝ، ܗܝ. ܣܒܪܝ. ܒܣܡܐ ܓܢܘܟ. ܫܘܫܝܠܘܟ. ܒܣܡܐ ܓܢܘܟ ܡܝܩܪܐ ܣܒܪܝ. ܐܘ، ܬܘܕܝ، ܬܘܕܝ، ܣܓܝ. ܐܠܗܐ ܩܒܠ، ܐܠܗܐ ܢܛܪܘܟܘܢ. ܬܘܕܝ، ܣܓܝ. ܘܠܝ ܒܣܡܐ ܓܢܘܟ، ܒܣܡܐ ܓܢܘܟ. ܐܠܗܐ ܢܛܪ. ܫܪܢ ܝܐ ܒܪܝܟܐ. ܐܘ ܒܪܝܟܐ ܫܪܐ ܟܠܗ. ܦܟܪܘܢ، ܠܐ ܝܠܗ ܒܠܚܡ ܡܢܗ. ܝܠܐ، ܕܘܟܘܢ. ܚܕ ܙܠܕܝ ܙܠܕ ܦܠܘܚ. ܐܫܬܘ ܠܐ ܡܩܕܬܐ. ܠܐ، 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 ܠܐ. ܚܙܝ ܡܘܕܝ ܡܪ ܐܫܬܘ ܒܪܚܘܫܐ. ܠܡܕܐ ܪܘܒܝ ܟܡܘ ܚܦܢ ܡܪ ܡܚܕܝܘܟ. ܟܠܘ ܠܐ ܝܢܐ ܚܡܘ، ܗܢܐ ܘܠܐ، ܗܢܐ. ܗܢܐ. ܒܣܡܐ ܓܢܘܟ. ܝܢܐ، ܐܬ ܠܐ ܒܪܚܘܫܐ ܡܪ. ܒܣܡܐ ܓܢܘܟܘܢ. ܓܝܠ ܒܬ ܐܬܢ. ܚܘܫ، ܡܘܬܝܬܐ ܓܘܢܝܬܐ ܚܘܫ ܡܪܝܙ ܬܡܡ ܠܗ. ܚܝܠܬܐ ܐܩܒܠ ܕܠܒܟ ܒܪܬܝ. ܚܝܠܬܐ ܠܐ ܐܬܫܠ، ܐܬܫܠ ܒܪܬܝ. ܐܠܗܐ ܩܐܠܘܟܘܢ ܫܡܥ. ܗܝ، ܒܣܡܐ ܓܢܟ ܓܢܐ. ܒܪܬܝ، ܐܩܒܠ ܕܠܒܘܟ ܚܘܫ ܒܒܘ ܐܠܗܐ ܬܡܡ ܠܗ، ܚܕ ܕܢܐ ܫܦܝܪܬܐ ܒܪܬܐ ܝܗܒܠܗ. ܐܠܗܐ ܩܐܠܘܟ ܫܡܥ. ܡܪܐ ܒܝܢ ܐܢܐ ܒܪܬܐ ܗܘܝ ܠܝ ܒܢܬܝ ܓܣܪܢܐ ܒܪܝܫܘ. ܐܠܗܐ ܩܐܠܘܟ ܫܡܥ، ܚܘܫ ܗܘܝ ܠܗ ܒܪܬܐ. ܐܢܐ ܒܛܠܒܐ، ܐܢܝ ܟܠ ܣܚܣܠܐ، ܟܠ ܝܣܘܪ̈ܐ ܓܪܘܣܝ، ܡܡܛܝ ܠܗܘܢ ܥܠ ܐܒܝ ܩܪܝܢܐ، ܗܘܢܢܐ، ܚܕܘܬܐ ܗܘܝܐ ܓܘ ܒܝܬ ܦܬܐ ܕܟܠ. ܐܢܐ ܕܡܓܝ ܒܕܝܚ ܒܛܠܒܢ، ܝܢ ܩܕܝܚ ܩܪܘܒܐ ܝܢ ܚܕ ܕܢܐ ܫܦܝܪܐ ܒܪܘܢܐ ܒܒܘ ܐܠܗܐ ܝܗܒܠ. ܐܠܗܐ ܩܐܠܘܟ ܫܡܥ. ܚܠܦ ܕܐܠܗܐ ܗܘܝܢ، ܚܠܦ ܕܥܘܡܪܐ ܗܘܝܢ، ܝܢ ܓܒܕܪܬܘ ܒܫܘܠܘܟ ܐܚܢܢ ܡܪܬܘܚܐ. ܐܠܗܐ ܩܐܠܘܟ ܫܡܥ. ܚܕ ܕܢܐ ܫܦܝܪܐ ܒܪܘܢܐ ܒܒܘ ܐܠܗܐ ܝܗܒܠ. ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܚܘܫ ܡܢ ܡܘܕ ܬܚܡܢܝܬܐ ܐܝܬܠܗ. ܐܠܗܐ ܩܐܠܗ ܟܠ ܫܡܥ ܠܗ. ܓܘ ܒܝܬ ܦܬܐ ܕܟܠ ܗܘܝܐ ܚܕܘܬܐ. ܫܘܫܝ ܠܝ. ܒܣܡܐ ܓܢܐ ܕܟܠܘܟܘܢ. ܐܚܪܢܐ ܚܕ ܐܢܫܐ ܓܘ ܫܘܬ ܚܡܠܬ ܒܓܢܘ. ܡܢ ܩܘܕܣ ܐܒܘܟܪܘ ܒܝܚܡܢ. ܐܝܐ ܐܠܗܐ ܡܘܫܚܚܘܢ ܒܝܗ. ܟܠܘܟܘܢ ܒܚܡܠܬܘܢ ܩܕ ܒܢܘܒܢ ܒܪܚܫܝܬܘܢ ܠܡܪܬܘܚܐ. ܐܕܝܐ ܣܪܬ ܠܗ، ܐܕܝܐ ܒܫܠܐ ܡܪܝ ܙܐ ܐܪܙ. ܟܕܝ ܚܕܟܐ ܠܐ ܠܒܠܘ، ܟܕ ܒܚܟܐ ܗܘܐ، ܟܕܝ ܕܐ ܚܕܟܐ ܠܒܠܘ. ܟܕ ܗܘܐ ܡܬܐ ܓܙܢ. ܫܘ ܟܙܝ ܟܕܝ ܫܘܟܝ ܗܘܐ. ܒܒܘ ܐܠܗܐ ܩܒܠܘ ܓܕܝܐ. ܒܒܘ ܕܐ ܚܕ ܒܪܘܢܐ، ܚܕ ܒܪܬܐ. ܩܠܘ ܕܚܕ ܫܦܝܪܐ ܗܘܝܢܝ، ܚܕ ܟܠ ܣܘܪܝܝܬܐ ܡܚܕܢܝ. ܐܠܗܐ ܢܛܪ ܘܒܠܝ ܓܢ. ܐܠܗܐ ܢܦܪܘܟܘܢ ܡܙܝܕ ܠܗ. ܗܪ ܗܕܟܐ، ܐܠܗܐ ܓܘ ܗܕܟܐ ܒܬ ܫܫܠܬ ܠܝ. ܒܣܡܐ ܓܢܘܟܘܢ، ܡܪܬܘܚܐ ܒܘܫܠܘܟܘܢ، ܒܘܪܚܫܠܘܟܘܢ. ܫܪܝܢ ܐܢ ܒܪܝܟܐ، ܗܕܟܐ ܚܘܒܢܐ. ܐܢܐ ܐܬܢ ܡܘܕ ܬܪܝ ܗܡܙܡܢ̈ܐ ܒܬܢܝܬ ܩܐ ܟܠ ܐܬܘܪ̈ܝܐ ܕܩܕ ܒܫܡܥܐ ܝܘܚ ܠܗ ܘܒܚܙܝܐ ܝܘܚ ܠܗ. ܐܠܗܐ ܡܢ ܩܕ ܟܘܕܢܬܐ ܕܚܕ ܙܡܚ، ܐܠܗܐ ܡܢ ܕܠܫܢܝܢ ܕܚܕ ܟܠܐ ܡܫܝܚܐ. ܩܕ ܗܘ ܝܘܡܐ ܗܘܝܢܝ ܙܡܚ ܐܠ ܬܪܝܢܝ، ܚܕܚ ܪܩܕܚ، ܘܚܕܚ ܒܕܗܘ ܝܘܡܐ ܩܕ ܐܚܢܢ ܐܝܬܢ ܐܬܘܪ̈ܝܐ ܕܚܕ ܡܠܬ ܥܬܝܩܬܐ ܩܕ ܚܘܡܝܚ ܐܠ ܠܫܢܢ، ܝܐ ܣܘܪܢ ܕܝܕܥܝܢܝ، ܚܝܠܐ ܕܐܠܗܐ ܐܠܗܐ ܡܢ ܒܕܗܘ ܝܘܡܐ ܕܐܠ ܬܪܝܢ ܕܚܕ ܥܘܡܪܐ ܕܣܘܪܝܐ ܗܘܝܢܝ ܕܬܡܐ ܙܡܚ ܕܐܠܗܐ ܡܢ ܕܚܕܚ ܟܘ ܡܘܟܘܪܝܫܐ ܠܗ ܣܚܣܠܡܐ ܕܐ. ܒܣܡܐ ܓܢܘܟܘܢ، ܗܘܝܬܘܢ ܒܣܝܡ̈ܐ ܟܠܘܟܘܢ، ܗܘܝܐ ܒܣܝܡܬܐ ܡܝܩܪܬܐ ܡܪܝܐ ܩܕ ܡܢ ܩܪܝܡܣܟ ܓܘܡܥܝܬܐ ܝܠܗ ܟܠܗ، ܡܘܝܬܐ ܝܠܗ ܠܐܟܐ ܒܕܐܗܐ ܝܘܡܐ ܕܝܐ. ܐܝܟܐ ܕܗܘܝܐ ܡܛܚ ܒܘܬ ܚܛܪ ܣܘܪܝܐ. ܐܬܘܪ̈ܝܐ ܐܝܟܐ ܕܗܘܝܐ ܒܬ ܡܛܚ. ܚܬܢܝ. ܕܙܡܘܪܘܢ، ܚܕܐ ܕܙܡܪܬܐ ܙܡܘܪܘܢ ܒܕܐܗܐ ܝܘܡܐ ܕܝܐ. ܐܚܢܢ ܡܝܠܬ ܚܓܪܬܐ، ܘܒܬܘܪܟܘܒܚ ܫܪܝܬܢ ܣܘܪܬܐ، ܓܘܪܬܐ ܐܪܙܢ ܒܟܘܝܠܐ ܣܪ، ܗܘܝܬ ܒܣܝܡܬܐ. ܒܣܡܐ ܓܢܘܟܘܢ. ܩܐ ܕܝܝ ܙܡܝܪܐ ܝܠܗ ܐܡܪܐ ܒܣܘܟ. ܚܠܬܘ ܐܢܝܐ، ܒܠܟܐ ܕܐܬ ܕܐܟܝ ܙܡܪܬܐ ܬܢܝܬ. ܐܕܝܐ ܒܥܝܚ ܚܕܟܡܐ ܒܘܩܪ̈ܐ ܝܗܒܚ ܩܐ ܕܐܢܝ ܒܢܬ̈ܐ ܣܘܕܢ̈ܐ ܫܦܝܪ̈ܐ، ܝܡܬ̈ܐ، ܚܬܘܬ̈ܐ، ܚܠܬܘܬ̈ܐ، ܩܕ ܠܐ ܚܫܠܝ ܝܢܐ. ܡܝܩܪܬܐ ܪܓܝܢܐ، ܡܘ ܐܝܬܠܟܝ ܚܕܟܡܐ ܗܡܙܡܢ̈ܐ ܒܠܟܐ ܕܒܥܝܬ ܬܢܝܬ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ ܩܕ ܒܫܡܥܐ ܝܢܐ ܘܒܚܙܝܐ ܝܢܐ؟ ܒܥܝܢ ܫܕܪܢ ܫܠܡܐ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ ܐܝܟܐ ܕܒܚܝܐ ܝܢܐ. ܫܪܝܬܐ ܡܢ ܒܝܬ ܢܗܪܝܢ ܐܬܪܝܢܝ، ܬܡܐ ܐܬܘܪ̈ܝܐ ܐܚܢܢ ܪܒܐ ܪܒܐ ܐܝܬܠܢ. ܚܪܬܐ ܩܐ ܐܬܘܪ̈ܝܐ ܕܪܘܣܝܐ، ܩܐ ܐܬܘܪ̈ܝܐ ܕܝܘܪܘܦ، ܐܠܗܐ ܡܢܬܝܬܐ ܝܗܒܠܢܝ ܫܠܡܐ ܘܪܩܐ ܗܘܝܢܝ ܡܢ ܕܒܝ. ܒܣܡܐ ܓܢܟܝ، ܗܘܝܬ ܒܣܝܡܬܐ. ܠܘܕܡܝܠܐ، ܡܘܕܝ ܗܡܙܡܢ̈ܐ ܒܥܝܬ؟ Поздравить ܥܒܕܢ ܩܐ ܣܘܪ̈ܝܐ ܕܝܢ، ܬܢܝܢ ܒܪܝܟܐ ܕܘܟܪܢܐ ܕܡܪܝ ܙܝܥܐ، ܒܕܐܗܐ ܝܘܡܐ ܕܝܗ ܟܠ ܓܡܥܝܢܐ ܥܒܕܢ ܡܪܝܙ. ܚܘܫ ܗܘܝܢܝ ܟܠ ܝܘܡܢ̈ܐ ܕܚܕ ܚܕܝ ܒܪܝܟܐ، ܒܚܝܐ ܚܕܝܢܝ، ܚܕ ܚܕܢܐ ܠܐ ܬܠܩܝܢܝ ܟܠ ܐܢܫ̈ܐ ܕܝܢ، ܟܠ ܗܘܝ ܚܕܝ. ܚܕܟܡܐ ܒܥܝܢ ܬܢܝܢ، ܒܥܝܢ ܗܘܝ ܒܣܝܡܐ ܣܘܪ̈ܝܐ ܕܝܢ ܩܕ ܐܬܝܢܐ ܓܡܥܝܢܐ ܚܕ ܚܕܟܡܐ ܚܘܫ ܕܚܕ ܓܡܥܝܢܝ ܒܘܫ ܪܒܐ ܗܘܝܢܝ. ܥܘܡܪܐ ܕܣܘܪ̈ܝܐ ܕܝܢܝ ܟܬܝܒܬܐ ܩܪܝܬܐ. ܐܢܫ̈ܐ ܗܡܙܡܝܢܝ، ܠܐ ܡܫܝܢܝ ܒܣ ܡܠܬܝ. ܒܣܡܐ ܓܢܟܝ. ܒܣܡܐ ܓܢܟܝ، ܒܣܡܐ ܓܢܟܝ، ܗܘܝܬ ܒܣܝܡܬܐ. ܝܗܒܢ ܩܐ ܟܠ ܣܘܪ̈ܝܐ ܕܕܘܢܝܐ ܫܠܡܐ، ܩܐ ܟܠ ܡܢܬܝܬܐ، ܓܢܣ، ܗܘܝ ܚܕܝ، ܗܘܝ ܒܪܝܟܐ ܕܘܟܪܢܐ ܡܪܝܙ. ܗܘܝܬ ܒܣܝܡܬܐ. ܫܠܡܐ ܝܗܒܢ ܩܐ ܟܠ ܣܘܪ̈ܝܐ، ܚܘܫ ܐܠܗܐ ܟܡܐ ܕܐܝܬܢ ܙܥܘܪ̈ܐ ܒܘܫ ܡܙܝܕ ܠܗܘܢ. ܗܡܕܐ ܕܘܟܪܢܐ ܟܠ ܕܐܗܐ ܐܠܗܐ ܩܒܠ، ܚܘܫ ܐܠܗܐ ܝܗܒܠ ܠܗܘܢ ܝܪܝܟܐ ܚܝ̈ܐ، ܝܘܡܢ̈ܐ ܒܪܝܟܐ. ܗܘܝܬܘܢ ܒܣܝܡ̈ܐ، ܐܠܗܐ ܩܠܘܟܘܢ ܫܡܥ ܠܗ. ܐܢܝ ܬܪܝ ܚܬܘ̈ܬܢ، ܬܪܝ ܡܝܩܪ̈ܝܬܐ، ܩܕ ܚܕܟܡܐ ܠܫܢܐ، ܡܪܬܘܚܐ ܒܫܘܠܘܢ. ܡܘܕܝ ܗܡܙܡܢ̈ܐ ܐܝܬܠܘܟܘܢ ܩܕ ܬܢܝܬܘܢ، ܡܘܕܝ ܚܒܪ̈ܢܐ ܩܐ ܟܠ ܣܘܪ̈ܝܐ ܩܕ ܒܫܡܥܐ ܝܢܐ ܩܠܘܟܘܢ ܘܒܚܙܝܐ ܝܢܐ ܩܬܘܟܘܢ؟ ܡܘܕܝ ܟܠ ܡܢܬܝ، ܡܘܕܝ ܢܝܬ، ܡܘܕܝ ܠܗ، ܚܘܫ ܐܠܗܐ ܩܒܠ ܠܗ، ܐܘܓܘ ܝܘܡܐ. ܐܕܝܐ ܗܡܙܘܡܐ ܝܘܚ ܡܢ ܚܕܐ ܡܝܩܪܬܐ، ܡܢ ܚܠܬܘ ܓܘܠܫܬ، ܟܠܢ ܩܬܘ ܗܕܟܐ ܬܢܚ، ܒܥܝܚ ܕܪܚ ܫܠܡܐ ܐܠܗ. ܫܠܡܐ ܠܟܝ ܡܝܩܪܬܐ ܓܘܠܫܬ. ܫܝܢܐ ܠܝܠܐ، ܫܝܢܐ ܠܝܠܐ. ܗܘܐ ܒܪܝܟܐ ܫܗܪܘܟܘܢ. ܕܝܘܟܘܢ ܕܐܗܐ ܒܪܝܟܐ. ܕܘܟܪܢܘܟܘܢ ܐܠܗܐ ܩܒܠ ܠܗ. ܫܠܡܐ ܩܐ ܟܠ ܣܘܪ̈ܝܐ ܕܕܘܢܝܐ. ܗܘܝܬܘܢ ܣܓ ܣܠܡܬ، ܙܝܕܐ ܣܘܪܝܬܐ. ܐܢܝ ܫܗܪܐ ܥܒܕܝ ܠܗܘܢ. ܐܢܝ праздник ܕܠܫܢܐ ܕܐܘܪܘܣܢܐ ܣܘܪܝܐ ܗܢ. ܫܗܪܐ ܙܘܝܚܐ. ܫܗܪܐ ܚܕܘܝܐ. ܣܘܪܝܬܐ ܡܫܐ ܢܦܠܐ ܩܕܡܝܐ. ܝܠ̈ܐ ܓܝܠ، ܒܢܬ̈ܐ ܓܝܠ، ܡܠܬܐ ܓܢܗ ܗܡܫܐ ܡܫܟܚܝ ܓܘܪܝ، ܣܘܪܝܬܐ ܙܝܕܐ. ܐܚܢܢ ܕܫܡܥܚ ܚܕ. ܗܘܝܬ ܒܣܝܡܬܐ، ܐܠܗܐ ܩܠܟܝ ܫܡܥ ܠܗ، ܐܠܗܐ ܡܚܕܝ ܠܟܝ ܒܝܠܟܝ، ܒܢܘܓܟܝ ܘܢܬܝܓܟܝ ܩܕ ܪܒܢܐ ܘܡܙܝܕ ܠܗܘܢ. ܗܘܝܬ ܒܣܝܡܬܐ، ܕܘܙ ܕܝܟܝ ܕܐ. ܢܬܟܝ ܓܘܪܐ، ܢܘܓܐ ܝܠܗ. ܒܕܪܝܐ ܝܘܚ ܫܠܡܐ ܥܠ ܡܝܩܪܐ ܘܠܝܪܝ، ܩܕ ܐܘܓܘ ܐܬܝܐ ܝܠܗ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܟܪܣܢܕܪ، ܝܘܡܐ ܕܫܗܪܐ ܕܡܪܝ ܙܝܥܐ. ܗܘܝܬ ܒܣܝܡܐ ܩܕ ܐܬܝܬ ܡܝܩܪܐ ܘܠܝܪܝ، ܗܘܐ ܒܪܝܟܐ ܫܗܪܘܟ، ܐܠܗܐ ܩܒܠ ܕܘܟܪܢܘܟܘܢ. ܫܠܡܐ ܥܠܘܟܘܢ ܡܝܩܪܐ ܐܬܘܪ̈ܝܐ، ܡܢܝ ܕܝܠܗ ܒܚܝܐ ܐܕܝܘܡ ܝܘܡܐ ܫܗܪܐ ܕܡܪܝ ܙܝܥܐ ܝܠܗ. ܐܢܐ ܒܥܝܢ ܐܕܝܘܡ ܫܗܪܐ ܕܟܠ ܐܬܘܪ̈ܝܐ ܕܐܠܡܢܝܐ، ܟܠ ܐܝܟܐ ܕܝܢܐ ܒܪܟܢ. ܚܘܫ ܐܠܗܐ ܝܗܒܠ ܠܗܘܢ ܓܢܐ ܒܣܝܡܘܬܐ، ܐܕܝܘܡ ܝܘܡܐ ܚܕܝܐ ܥܠܝܗܝ. ܦܝܣ ܡܢܕܝ ܠܐ ܬܦܩܐ ܒܝܗ، ܡܢܝ ܕܝܠܗ ܨܦܝܝ، ܓܢܣܐ، ܦܝܣ ܡܢܕܝ ܠܐ ܫܡܥܚ. ܐܕܝܘܡ ܝܘܡܐ ܐܚܢܢ ܙܡܝܚ ܓܘ ܡܕܝܢܬܐ ܕܟܪܣܢܕܪ ܪܘܣܝܐ. ܒܪܘܟܘܟ ܐܕܝܘܡ ܝܘܡܐ، ܕܝܐ ܝܘܡܐ، ܝܘܡܐ ܕܫܗܪܐ ܕܡܪܝ ܙܝܥܐ. ܡܘܚܒ̈ܐ، ܐܕܝܐ ܕܪܚ ܫܠܡܐ ܥܠ ܕܐܢܝ ܝܠ̈ܐ ܘܒܢܬ̈ܐ ܩܕ ܠܐܟܐ ܟܠܝܐ ܝܢܐ. ܒܪܟܚ ܫܗܪܐ ܕܡܪܝ ܙܝܥܐ ܩܐ ܟܠܗ. ܘܚܙܚ ܐܢܝ ܡܘ ܒܥܝ ܬܢܝ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ. ܫܗܪܐ ܕܡܪܝ ܙܝܥܐ ܩܐ ܟܠ ܐܬܘܪ̈ܝܐ ܕܕܘܢܝܐ. ܘܐܠܗܐ ܕܪܐ ܚܘܒܐ ܘܫܠܡܐ ܓܘ ܐܬܘܪ̈ܝܐ ܕܕܘܢܝܐ. ܐܢܬ ܫܡܘܟ ܡܘܕܝ ܝܠܗ؟ ܫܡܝ ܐܢܕܪܝ. ܒܣܡܐ ܓܢܘܟ، ܡܐܝܟܐ ܐܬܝܬ؟ أنا من أترى سوريا. ܒܣܡܐ ܓܢܘܟ. ܡܢ ܒܒܘܟ ܝܡܘܟ ܟܠܘܟܘܢ ܐܬܝܬܘܢ ܠܐܟܐ ܒܚܝܐ ܝܬܘܢ؟ ܗܐ، ܟܠܢ ܗܝ ܠܐܟܐ، ܐܕܝܐ ܝܪܝܟܐ ܝܘܚ ܬܡܐ. ܒܓܪܒܚ ܚܙܚ ܚܝܘܬܐ ܐܟܐ، ܚܙܚ ܕܐܟܝ ܝܠܗ ܚܝܘܬܐ، ܒܠܟܐ ܦܝܫܚ ܐܟܐ ܠܝܬ، ܚܙܚ ܕܐܟܝ. ܒܣܡܐ ܓܢܘܟ. ܐܢܬ ܡܘ ܟܐ ܡܨܬ ܬܢܝܬ ܩܐ ܟܠܗ ܐܬܘܪ̈ܝܐ؟ ܫܡܘܟ ܡܘܕܝ ܝܠܗ ܩܡ ܬܢܝ؟ ܐܠܝܢ. ܗܘ ܒܪܝܟܐ ܗܘ ܫܗܪܐ ܩܐ ܟܠ ܐܬܘܪ̈ܝܐ ܕܝܢܐ ܓܘ ܕܘܢܝܐ. ܗܡܫܐ ܬܗܘܐ ܟܠ ܫܢܬܐ ܒܪܝܟܐ. ܐܠܗܐ ܡܢܬܢ ܟܠ ܣܘܪ̈ܝܐ ܕܝܢܐ ܓܘ ܕܘܢܝܐ. ܐܬܘܪ̈ܝܐ ܕܝܢܐ ܓܘ ܐܬܪܐ ܕܣܘܪܝܐ، ܘܗܡܫܐ ܬܗܘܐ ܣܘܪܝܐ ܨܦܝܝ ܘܕܝܪܐ ܣܘܪܝܐ ܥܠܘܗ. ܐܠܗܐ ܩܠܘܟܘܢ ܫܡܥ ܠܗ. ܒܣܡܐ ܓܢܘܟܘܢ، ܗܘܝܬܘܢ ܒܣܝܡܐ. ܗܘܝܬܘܢ ܒܣܝܡܐ. ܐܢܬ ܫܡܘܟ ܡܘܕܝ ܝܠܗ؟ ܒܠܐܕܝ. ܫܠܡܐ ܒܕܪܬ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ؟ ܫܠܡܐ ܠܗ ܩܐ ܟܠܗ ܐܬܘܪ̈ܝܐ. ܒܣܡܐ ܓܢܘܟ، ܗܘܝܬ ܒܣܝܡܐ. ܒܝܕܥܝܢ ܚܕܟܐ ܠܐ ܨܦܝܝ ܗܡܙܘܡܐ ܠܫܢܐ ܕܝܢ، ܐܝܢܐ ܦܪܡܘܝܐ ܕܡܘܡܪܚ. ܡܛܝ ܫܠܡܘܟ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܫܠܡܐ ܠܘܟ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܫܠܡܐ ܠܘܟܘܢ ܟܠܗ ܐܬܘܪ̈ܝܐ ܕܕܘܢܝܐ. ܒܥܝܢ ܒܪܟܢ ܐܗܐ ܝܘܡܐ، ܘܒܛܠܒܚ ܡܢ ܐܠܗܐ ܗܘܝܬܘܢ ܟܠܘܟܘܢ ܚܘܒܢ̈ܐ، ܝܢ ܟܠ ܡܢܕܝ ܨܦܝܝ ܗܘܐ، ܝܥܢܝ، ܓܘ ܕܘܢܝܐ. ܗܘܝܬ ܒܣܝܡܬܐ. ܬܢܝܡܘܢ، ܟܘܢ ܬܢܝܡܘܢ، ܬܢܝܡܘܢ. ܚܪܬܐ ܒܫܡܥܝܬܘܢ ܠܗ ܬܢܝ. ܒܢܝ̈ ܐܘܡܬܢ ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠ ܕܐܢܝ ܟܠܗ ܐܬܘܪ̈ܝܐ ܩܕ ܠܐܟܐ ܟܠܝܐ ܝܢܐ، ܩܕ ܠܐܟܐ ܓܡܝܥܐ ܝܢܐ، ܟܠ ܚܕ ܡܢ ܚܕ ܡܕܝܢܬܐ ܐܬܝܐ ܝܢܐ، ܩܕ ܫܗܪܐ ܕܡܪܝ ܙܝܥܐ ܝܠܗ ܐܕܝܘܡ، ܫܗܪܐ ܕܡܪܝ ܙܝܥܐ. ܕܪܚ ܫܠܡܐ ܥܠ ܟܠܗ، ܘܚܙܚ ܡܘ ܒܬܢܝ ܩܐ ܟܠܗ ܐܬܘܪ̈ܝܐ ܩܕ ܩܬܝܗܝ ܒܚܙܝܐ ܝܢܐ ܘܒܫܡܥܐ ܝܢܐ. ܡܝܩܪܐ ܣܝܡܘܢ، ܫܠܡܐ ܠܘܟ. ܫܠܡܐ ܠܘܟ. ܡܘܕܝ ܚܕ ܬܪܝ ܗܡܙܡܢ̈ܐ ܟܐ ܡܨܬ ܬܢܝܬ ܩܐ ܟܠܗ ܐܬܘܪ̈ܝܐ ܩܕ ܐܕܝܐ ܒܚܙܝܘܟ ܝܢܐ؟ ܫܠܡܐ ܡܢ ܩܬܝܟ، ܘܐܕܝܘܡ ܝܘܡܐ ܐܚܢܢ ܙܡܝܚ ܠܗ ܚܕ ܕܘܟܪܢܐ، ܝܘܡܐ ܕܡܪܝ ܙܝܥܐ، ܘܫܠܡܐ ܩܒܠ ܐܗܐ ܕܘܟܪܢܐ، ܘܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ ܫܠܡܐ ܡܢ ܕܝܢ. ܗܘܝܬ ܒܣܝܡܐ. ܐܠܗܐ ܒܪܟ ܠܗ ܐܕܝܘܡ ܫܗܪܐ ܕܟܠܗ، ܫܗܪܐ ܕܡܪܝ ܙܝܥܐ. ܐܠܗܐ ܝܗܒܠ ܒܣܡܬܐ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܘܐܕܝܘܡ ܝܘܡܐ ܓܘܡܬܐ ܕܚܕܟܡܐ ܬܘܪܬܐ ܥܒܕܢܐ، ܫܗܪܐ ܥܒܕܢܐ، ܕܐܢ ܕܗܘܐ ܒܪܝܟܐ ܫܗܪܐ ܕܡܪܝ ܙܝܥܐ. ܐܠܗܐ ܒܣܡܬܐ ܝܗܒܠ ܩܐ ܟܠܗ ܐܬܘܪ̈ܝܐ ܕܕܘܢܝܐ. ܗܘܝܬܘܢ ܒܣܝܡܐ. ܒܒܐ ܓܢ. ܡܝܩܪܐ ܘܠܝܪܝ. ܫܗܪܐ ܕܟܠܢ ܐܬܘܪܝܐ ܒܪܝܟܐ، ܩܐ ܟܠܗ ܓܢܐ ܒܣܡܝܬܐ، ܕܘܟܪܢܐ ܕܟܠܗ ܗܘܝ ܐܠܗܐ ܩܒܠ. ܐܢܝ ܕܡܢܬܝ ܠܐܟܐ ܗܘܝ ܒܣܝܡܐ، ܟܘ ܡܓܘܕܢ̈ܐ، ܒܫܠܢ̈ܐ، ܒܢܝܢ̈ܐ، ܗܘܝ ܪܘܒܝܢ ܒܫܘܠܐ. ܗܠܒܬ ܐܕܝ ܙܪܒܚ. ܗܘܝܬܘܢ ܒܣܝܡܐ. ܐܕܝ 6 ܒܫܝܐ. ܢܝܚܐ، ܢܝܚܐ، точно, давай. ܐܕܝ 6 ܒܫܝܐ. ܫܝܬ، ܫܝܬ، ܪܘܚ، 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 ܪܘܚ. ܫܩܘܠܘܢ ܡܠܢܘܝܪܐ ܐܢܫ̈ܐ. ܫܩܠܚ. ܠܐ، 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 ܫܘ، ܫܘ، ܫܘ. ܫܘ، ܫܘ، ܫܘ. ܠܐ، ܓܠܣܐ. ܩܐ ܦܦܝ ܕܡܦܠܚܬܘܢ. ܒܡܘ ܙܪܥ ܡܢ ܟܠ ܓܘܘܢ ܓܘ ܣܘܪܝܬܐ، ܒܡܘ ܒܝܬ ܗܘܐ. ܦܘܠܚܢܐ ܩܕ ܝܗܒܝ ܠܘܟ ܚܕ ܩܛܥܐ ܡܪܬܘܚܐ. ܚܕ ܩܛܥܐ، ܚܕ ܕܘܪܡܫ. ܡܘܚܒ̈ܐ، ܒܕܪܝܐ ܝܘܚ ܫܠܡܐ ܥܠ ܡܝܩܪܬܐ ܣܘܪܝܐ، ܩܕ ܐܕܝܘܡ ܐܬܝܬ ܠܗ ܓܘ ܕܐܗܐ ܥܘܡܪܐ، ܝܘܡܐ ܕܫܗܪܐ ܕܡܪܝ ܙܝܥܐ. ܒܪܘܟܐ ܝܘܚ ܫܗܪܟ، ܫܗܪܟ ܗܘܐ ܒܪܝܟܐ، ܕܘܟܪܢܘܟܘܢ ܐܠܗܐ ܩܒܠ. ܡܝܩܪܬܐ ܣܘܪܝܐ، ܐܕܝܐ ܩܕ ܚܕ ܐܬܘܪܝܐ ܕܕܘܢܝܐ ܒܚܙܝܐ ܝܘܚ ܘܩܠܟ ܒܫܡܥܐ ܝܢܐ، ܡܘܕܝ ܗܡܙܡܢ̈ܐ ܒܥܝܬ ܬܢܝܬ ܩܐ ܟܠܗ ܐܬܘܪ̈ܝܐ ܩܕ ܒܚܙܝܐ ܝܘܚ؟ ܒܥܝܢ ܬܢܝܢ ܩܐ ܟܠܗ ܐܬܘܪ̈ܝܐ، ܫܗܪܘܟܘܢ ܗܘܐ ܒܪܝܟܐ، ܐܠܗܐ ܝܗܒܠ ܒܣܡܘܬܐ. ܒܛܠܒܐ ܝܘܢ ܡܢ ܐܠܗܐ ܟܠܘܟܘܢ ܗܘܝܬܘܢ ܣܓ ܒܣܝܡܐ، ܒܣܡܘܬܐ ܩܐ ܟܠܘܟܘܢ. ܗܘܝܬ ܒܣܝܡܬܐ ܪܒܐ، ܒܣܝܡܘܬܐ ܩܬܟ، ܒܣܝܡܘܬܐ ܩܐ ܝܠܟ، ܢܘܓܟ، ܢܬܝܓܟ، ܐܠܗܐ ܡܙܝܕ ܠܗܘܢ ܘܗܡܫܐ ܚܕܝܬ ܒܝܗ. ܗܘܝܬܘܢ ܒܣܝܡ̈ܐ. ܡܝܩܪܬܐ ܐܠܐ، ܗܘ ܒܪܝܟܐ ܫܗܪܐ ܕܡܪܝ ܙܝܥܐ، ܐܠܗܐ ܩܒܠ ܕܘܟܪܢܘܟܘܢ، ܐܠܗܐ ܩܒܠ ܐܢܝܬܘܟܘܢ. ܪܒܐ ܒܚܕܝܐ ܝܘܚ ܩܕ ܒܬܦܩܐ ܝܘܚ ܒܕܐܗܐ ܝܘܡܐ ܕܝܐ ܥܡܘܟܘܢ. ܐܕܝܐ ܟܠܗ ܐܬܘܪ̈ܝܐ ܕܕܘܢܝܐ ܩܠܟ ܒܫܡܥܐ ܝܢܐ، ܩܬܟ ܒܚܙܝܐ ܝܢܐ. ܡܘ ܒܥܝܬ ܬܢܝܬ ܩܐ ܟܠܗ ܐܬܘܪ̈ܝܐ؟ ܐܠܗܐ ܝܗܒܠ ܩܐ ܟܠ ܒܣܝܡܘܬܐ، ܩܐ ܟܠ ܐܬܘܪ̈ܝܐ ܕܐܗܐ ܕܘܢܝܐ. ܐܝܐ ܚܝ̈ܐ، ܚܝ̈ܐ ܡܪܝ ܝܘܚܢܢ. ܐܠܗܐ ܗܘܝ ܠܗܘܢ، ܐܠܗܐ ܝܗܒܠ ܩܬܝ ܢܘܓ̈ܐ، ܢܬܝܓ̈ܐ. ܗܘ ܒܪܝܟܐ ܫܗܪܐ ܕܡܪܝ ܙܝܥܐ. ܐܠܗܐ ܩܐ ܟܠ ܐܬܘܪ̈ܝܐ ܕܐܗܐ ܕܘܢܝܐ ܝܗܒܠ ܚܝ̈ܐ ܫܦܝܪ̈ܐ، ܝܘܡܢ̈ܐ ܒܪ̈ܝܟܐ، ܣܓ ܣܠܡܬ ܗܘܝܬܘܢ، ܚܕܝܐ ܗܘܝܬܘܢ، ܦܨܝܚܐ ܗܘܝܬܘܢ، ܝܠܘܟܘܢ، ܐܢܫܘܟܘܢ، ܟܠܦܬܘܟܘܢ، ܩܐ ܟܠ ܣܓ ܣܠܡܬܘܬܐ ܒܛܠܒܐ، ܟܠ ܐܬܘܪ̈ܝܐ ܕܪܘܣܝܐ. ܗܘܝܬ ܒܣܝܡܬܐ ܡܝܩܪܬܐ ܐܠܐ، ܐܠܗܐ ܝܗܒܠ ܒܣܝܡܘܬܐ ܩܬܟ، ܩܐ ܒܢܬܟ، ܩܐ ܢܘܓܟ، ܡܙܝܕ ܠܗܘܢ ܘܗܡܫܐ ܗܘܝܬܘܢ ܓܘ ܚܕܘܬܐ. ܗܘܝܬ ܒܣܝܡܬܐ. ܟܠ ܫܠܡܐ، ܟܠ ܐܬܘܪ̈ܝܐ ܕܐܗܐ ܕܘܢܝܐ ܫܠܡܐ. ܒܕܪܝܐ ܝܘܚ ܫܠܡܐ ܥܠ ܪܒܝ ܩܫܐ ܦܛܪܘܣ. ܪܒܝ ܩܫܐ، ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܪܒܝ ܩܫܐ، ܪܒܐ ܒܚܕܝܐ ܝܘܚ ܩܕ ܒܕܐܗܐ ܝܘܡܐ ܘܓܘ ܟܠܢ ܓܡܝܥܐ ܝܘܚ ܠܐܟܐ. ܐܢ ܐܝܬܠܘܟܘܢ ܚܕܟܡܐ ܗܡܙܡܢ̈ܐ ܬܢܝܬܘܢ ܠܗܘܢ ܩܐ ܟܠܗ ܐܬܘܪ̈ܝܐ، ܦܩܕܐ ܠܘܟܘܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܢ ܚܬܘ̈ܬܢ، ܫܠܡܐ ܕܡܪܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܝܘܡܐ ܐܚܢܢ ܒܢܝ̈ ܐܘܡܬܢ ܐܬܘܪ̈ܝܐ ܓܡܝܥܐ ܝܘܚ ܠܐܟܐ ܓܘ ܕܐܗܐ ܥܘܡܪܐ ܡܪܝ ܓܝܘܪܓܝܣ ܣܗܕܐ ܢܨܝܚܐ ܒܡܕܝܢܬܐ ܒܪܝܟܬܐ ܕܟܪܣܢܕܪ، ܒܐܘܚܕܢܐ ܕܟܪܣܢܕܪ ܘܐܦܪܟܝܐ ܕܟܪܣܢܕܪ، ܡܙܘܝܚ ܠܢ ܒܕܘܟܪܢܐ ܕܡܪܝ ܙܝܥܐ ܛܘܒܢܐ. ܒܚܙܝܐ ܝܬܘܢ ܒܢܘܢ̈ܐ ܒܢܬ̈ܐ ܕܒܢܝ̈ ܥܕܬܐ ܕܝܢ ܡܙܝܘܚܐ ܝܢܐ ܒܒܫܠܬܐ ܕܡܪܬܘܚܐ. ܐܝܐ ܝܗܘܐ ܚܕܐ ܥܕܬ ܦܝܫܬܐ ܓܘ ܣܘܢܣܠܬܐ ܓܘ ܒܢܝ̈ ܥܡܐ ܕܝܢ. ܘܗܘܐ ܒܪܝܟܐ ܐܗܐ ܕܘܟܪܢܐ ܕܡܪܝ ܙܝܥܐ. ܒܨܠܘܬܐ ܕܐܒܘܗ ܩܕܝܫܐ ܗܘܐ ܫܝܢܐ ܘܫܠܡܐ ܓܘ ܐܪܒܥܐ ܩܘܢܓܝ̈ܬܐ ܕܕܘܢܝܐ ܘܓܘ ܒܬܘ̈ܬܐ ܕܒܢܝ̈ ܡܠܬܐ ܕܝܢ ܐܝܟܐ ܕܝܢ ܒܚܝܐ ܝܢܐ. ܘܗܪ ܗܕܟ، ܐܝܬܠܢ ܠܐܟܐ ܠܐ ܐܚܟܝ ܡܢ ܡܪܥܝܬܐ ܕܝܢ ܠܐܟܐ ܓܘ ܡܕܝܢܬܐ ܕܟܪܣܢܕܪ ܐܪܚܐ، ܐܝܢܐ ܐܬܝܐ ܐܪܚܐ ܐܘܦ ܡܢ ܡܕܝܢܬܐ ܒܪܝܟܬܐ ܕܟܪܝܡܣܟ، ܚܕܐ ܐܝܙܓܕܘܬܐ ܦܝܫܠܗ ܐܬܝܬܐ، ܐܘܦ ܐܢܝ ܠܐܟܐ ܡܙܘܝܚ ܠܗ ܓܘ ܕܐܗܐ ܫܗܪܐ. ܗܘܐ ܒܪܝܟܐ ܠܟܠܗ، ܗܘܝܬܘܢ ܒܣܝܡ̈ܐ، ܚܘܒܢ، ܫܠܡܢ، ܐܝܩܪܢ ܩܐ ܟܠܗ ܒܢܝ̈ ܡܠܬܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܫܡܫܐ.